गोटाए नारी हुई त्रिपुर अभिजयी दशानन को देउछ तो अभिशाप आउ तो अभिशाप रे मुलंका कटक पोड़ी जाले भस्म होई जीव असंभव शुणी रखो सीता तथापि नीरव सहकारे बसी रही मो जहा करुछे प्रकाश शुणी रखो सीता खड़ग धमकाई जे को हरिबेन सोपान से को हरिबेन सोपान राजल सुंदरी तोते पकाई बिहान से जे पकाई बिहान हे सुंदरी सीता तो मत भी साफ दे मारो मो आज तो उपयुक्त शास्त्री देवी यही चंद्रहास खर्ग साहाଯ୍ୟରେ कंधर मुंडटा अलगा करी हिंदी देवी यही बंचे जाओ तू जठ এই সুন্দরী রসচ্ছদ করবা মো চাহে নারী হত্যা মহাপাপ জানো সে জঠ এই সুন্দরী সীতা মতে দেউছ অভিশাপ মুলঙ্কা গোটক পড়ি গালি ভস্ম হই শুনি রখো ত্রিজটা এই সুন্দরী সীতা মুলঙ্কা গোটক মধ্যে মতে দেউছ অভিশাপ শুনি রখো সীতা যাহা করছে প্রকাশ রাম লক্ষ্মণ বেনু মাসে ভেটাইবু তা নহিলে নিশ্চয় এই সুন্দরী সীতা 2 মাস দেলে মো সময় 2 মাস মধ্যে যদি আসি রাম ଆଉ ତାର ଭାନୁଜ ଲକ୍ଷ୍ମଣ ମୋ ନିକଟରେ ଉପସ୍ଥିତ ନ କରାଉ ବଳ ପୂର୍ବକ ମୁଁ କରିବି ମୋ ଅଙ୍କ ସାଇନି ଶୁଣି ରଖ ତ୍ରିଜଟ ତୁମେ ବି ଶୁଣି ରଖ ଲୋପେ ଏ ସୁନ୍ଦରୀ ସୀତାର ମନକୁ ପରିବର୍ତ୍ତନ କରିପାରିଲେ ଲଙ୍କା କଟକ ମଧ୍ୟରୁ ଅନେକ ଦ୍ରବ୍ୟ ମୁଁ ତୁମକୁ ପ୍ରଦାନ କରିବି निश्चिंत निर्भय रही सुंदरी सीतार निकटे परिवर्तन करने को हेबो मन को ताहार मास से ता नहेले यही खड़क साहाଯ୍ୟରେ बंधर मंडटा अलगा करी हिंगी देवी अनंत संगत एथर संभाल आमे कौन करिबा शुण जेति प्रकार लगिले भी यार मन तो परिवर्तन होने ताहले कौन करिबा जेते कटु कथा कहले भी ये तो सुनुनी कि हुकुनी जाऊँ ये माता कहिड़ा गला लंका पाते जाऊँ ये माता सहसासुरी बेढ़ी सीता को डराते जाऊँ ये माता केवल ये तारा मनसा खाई बुला सीता रावण सरारा जेबे नहु छुबानिता तुला नहु छुबानिता हैलो सीता आम राजा को राजी हेबु ना तते कंचा चोपेई खाइबु बा संगत याकू
ପନିକିରେ କାଟି କାଟିକିରି ଚୋବେଇ ଦେବାକୁ ଇଚ୍ଛା କଣ ହଉଛି। ପନିକି ଧରି ଖାଲି ଗୋଡ଼ ଆଡୁ କାଟି କାଟି ଚୋବେଇ ଖାଇଦେବାକୁ ମନ ହଉଛି। ପିଲ ଆ ପାଇଁ ଆମେ ମରିବା, ଇଏ କଣ ଶୁଣୁନି। ସଙ୍ଗାତ ସିଏ ନୁହଁ, ମନରେ ଗୋଟେ କଥା ଭାବୁଛି। କଣ ତେମେ ଜାଣିନା? ଆଲୋ ରାମ ଘରାଣୀ ଚନ୍ଦ୍ରବଦନୀ କାନ୍ଦୁଛୁ କେତେ ଲୋ। ପଇଲି ପାରା ଜଡ଼ାକୁ ଜଡ଼ା, ପଇଲି ପାରା ଜଡ଼ାକୁ ଜଡ଼ା, ଖଟିବେ ପାଦେଲ। ରାମ ଘରାଣୀ ଚନ୍ଦ୍ରବଦନୀ କାନ୍ଦୁଛୁ କେତେ। ସଙ୍ଗାତ ଏ ମନ ମଧ୍ୟରେ କଣ ଭାବୁଛି ଜାଣିଛ? ମନେ ଭାବିଛି ଜଟିଆ ଆସି ୟାକୁ ନେବଲ ରାବଣ ମାସି। ସେ ଆଶା ତୁ ହିଁ ମନରୁ ଛାଡ଼, ସେ ଆଶା ତୁ ହିଁ ମନରୁ ଛାଡ଼, କହିବୁ କେତେର। ରାମ ଘରଣୀ ଚନ୍ଦ୍ରବଦନୀ କାନ୍ଦୁଛୁ କେତେ। ସଙ୍ଗାତ ଏ ମନ ମଧ୍ୟରେ ଭାବୁଛି ଆ ସ୍ୱାମୀ ଦେବର ଲଙ୍କାକୁ ଆସିବେ, ଆସିବେ ଆମ ମହାରାଜାଙ୍କୁ ବିନାଶ କରି ୟାକୁ ଉଦ୍ଧାର କରିବେ। ସେ ଆଶା ତାର ଆଶାରେ ରହିଯିବ, ଜାଣିଛ ନା? କଣ ପାଇଁ ଜାଣିଛ? କଣ ଇଏ ତ ସାଗର ବେଷ୍ଟିତ ପୁରୀ, ଏଠେ ଆସିବେ କି ଜଟାଧାରୀ। ଇଏ ତ ସାଗର ବେଷ୍ଟିତ ପୁରୀ, ଏଠେ ଆସିବେ କି ଜଟାଧାରୀ। ସେ ଆଶା ତୁ ହିଁ ମନରୁ ଭୁଲି, ସେ ଆଶା ତୁ ହିଁ ମନରୁ ଭୁଲି, କହିବୁ କେତେ ଲୋ। ରାମ ଘରଣୀ ଚନ୍ଦ୍ରବଦନୀ କାନ୍ଦୁଛୁ କେତେ। ସଙ୍ଗାତ ଆ ପଛରେ ପଡ଼ି ମୋତେ ଭାରି ଭୋକ ଲାଗିଲାଇ। ମୁଁ ଯାଉଛି ସାଙ୍ଗେ ସାଙ୍ଗେ ସ୍ନାନ କରିବି, ଦିଟା କଣ ଖାଇଦେଇ ଦିଟା ସାଙ୍ଗେ ସାଙ୍ଗେ ଆସିବି। ତମେ ଜଗିଥିବ, ନହେଲେ ମହାରାଜାଙ୍କୁ କହିଦେବି ଯେ ତମେ ଶୀଘ୍ର ଆସିବ। ମୁଁ ଏଇ ଗଲି ଆଉ ଆସିଲି ବା। ହଇଲ ସୀତା, ମୁଁ ଆସିଲା ବେଳକୁ ତୁ ଯଦି ରାଜି ହେଇ ସାରିଥିବୁ, ନହେଲେ କେତେ ଜିଅନ୍ତା ଚୋବେଇ ଚୋବେଇ। ସ୍ୱାମୀ ତୁମେ ବି କେତେ ଦୂରରେ ସ୍ୱାମୀ, ତୁମେ ବି କେତେ ଦୂରରେ। ସତରେ ପୁଣି ଲଙ୍କା ମଧ୍ୟକୁ ଆସି ଏଇ ଦୁଷ୍ଟ ରାକ୍ଷସକୁ ବିନାଶ କରି ମତେ ପୁଣି ତୁମ ସାଥିରେ ନେଇଯିବ। ହେଲେ ମୋର କେବେ ହେଲେ ଆଉ ବିଶ୍ୱାସ ହେଉନାହିଁ ସ୍ୱାମୀ, କେବେ ହେଲେ ବିଶ୍ୱାସ ହେଉନାହିଁ।